ເງິນເດືອນອອກປຸບ ໝົດປັບ. ເປັນຄືກັນບໍ່ພີ່ນ້ອງ? ທຸກມື້ນີ້ ຄົນໄທຫຼາຍຄົນບໍ່ໄດ້ຈົນເພາະຂີ້ກຽດ, ແຕ່ຈົນເພາະຄ່າຄອງຊີບມັນວິ່ງເລັວກວ່າລາຍໄດ້. ເມື່ອກ່ອນ 100 ບາດ ເດີນເຂົ້າຕະຫຼາດ ໄດ້ກັບເຂົ້າເຕັມຖົງ. ແຕ່ສະໄໝນີ້ 100 ດຽວ ຊື້ໝູ ຊື້ໄຂ່ ຍັງຕ້ອງຢືນຄິດແລ້ວຄິດອີກ. ຄົນທຳງານເງິນເດືອນ 15,000 ຕື່ນຕີ 5 ກັບບ້ານ 2 ທຸ່ມ, ສຸດທ້າຍເງິນບໍ່ພໍໃຊ້. ເຕີມນ້ຳມັນກະຂຶ້ນ, ຄ່າກັບເຂົ້າກະຂຶ້ນ, ຄ່າໄຟກະຂຶ້ນ, ແຕ່ເງິນເດືອນງຽບກຣິບ. ຫຼາຍຄົນບໍ່ກ້າປ່ວຍ, ບໍ່ກ້າຢຸດງານ, ບໍ່ກ້າຊື້ຂອງໃຫ້ຕົວເອງ. ບາງຄົນກິນມາມ່າຕິດກັນຫຼາຍມື້ ເພື່ອໃຫ້ລູກໄດ້ກິນຂອງດີ. ນີ້ຄືຊີວິດຈິງຂອງຄົນຫຼາຍບ້ານໃນປີນີ້. ຄົນເຖົ້າຄົນແກ່ເຄີຍເວົ້າວ່າ ສະໄໝກ່ອນເໜື່ອຍ ແຕ່ຍັງພໍມີກິນ, ແຕ່ທຸກວັນນີ້ທຳງານແທບຕາຍ ຍັງບໍ່ພໍໃຊ້. ຫຼາຍບ້ານເລີ່ມເປັນໜີ້, ຮູດບັດ, ກູ້ແອັບ, ຢືມເງິນໝູນໄປເດືອນຕໍ່ເດືອນ, ຈົນບາງຄົນເລີ່ມຖາມຕົວເອງວ່າ ເຮົາສູ້ຊີວິດ ຫຼືຊີວິດກຳລັງສູ້ເຮົາຢູ່? ເດັກຈົບໃໝ່ກະໜັກ, ເງິນເດືອນເລີ່ມຕົ້ນບໍ່ພໍຄ່າເຊົ່າ. ບາງຄົນຕ້ອງກັບໄປຢູ່ບ້ານ ເພາະຢູ່ເມືອງຕໍ່ບໍ່ໄຫວ. ພໍ່ຄ້າແມ່ຄ້າໃນຕະຫຼາດກະບົ່ນຄືກັນ, ຂາຍຂອງໄດ້ ແຕ່ກຳໄລຫາຍ, ຂອງແພງຂຶ້ນທຸກຢ່າງ. ຄົນຊື້ກະເໜື່ອຍ, ຄົນຂາຍກະເໜື່ອຍ. ມັນເລີຍເກີດຄຳຖາມໃນໃຈຄົນທັງປະເທດວ່າ ປະເທດໄທກຳລັງຈະດີຂຶ້ນຕອນໃດ? ແຕ່ທ່າມກາງຄວາມລຳບາກ, ສິ່ງໜຶ່ງທີ່ຍັງເຫັນສະເໝີຄື ຄົນໄທຍັງສູ້. ແມ່ຄ້າບາງຄົນໄລ່ຂາຍຂອງເຖິງຕີ 1, ພໍ່ບາງຄົນຂັບແກຣັບຫຼັງເລີກງານ, ແມ່ບາງຄົນຮັບງານຫຍິບຜ້າທັງຄືນ ເພື່ອໃຫ້ລູກໄດ້ຮຽນໜັງສື. ບາງຄົນນ້ຳຕາໄຫຼຕອນເບິ່ງຍອດເງິນໃນບັນຊີ, ແຕ່ເຊົ້າມາຍັງຍິ້ມສູ້. ນີ້ແຫຼະຄົນໄທ, ເໜື່ອຍແຕ່ຍັງອົດທົນ, ລົ້ມແຕ່ຍັງລຸກ. ຫຼາຍຄົນເລີ່ມຫາອາຊີບເສີມ, ຂາຍຂອງອອນລາຍ, ທຳຄລິບຕິກຕັອກ, ໄລຟ໌ສົດ, ຫວັງວ່າສັກວັນຊີວິດຈະດີຂຶ້ນ. ເພາະທຸກວັນນີ້ ແຄ່ມີລາຍໄດ້ທາງດຽວ ມັນບໍ່ພໍແລ້ວ. ແລະທີ່ເຈັບທີ່ສຸດຄື